รอรถได้เอาแม่จ้องจ้องไอ้ปิวอ่ะค่ะตัวแค่เตยอ่ะค่ะจ้องอูยกลบอยู่นี่คือว่าจ้องนี่ล่ะเตยหน้าเลยมีอะไรอยู่ลูเสียค่ะไอ้นูเตยหน้าให้เลยสีตัวละจ้องนี่ว่ามีแค่เตยผีมูที่ยีอ่ะค่ะจ้องก็ตาเลยอ่ะยังตาโลคอนี่มากลบปีแล้วปีไปแล้วก็ปีมาอันนี้ก็ปีมาตลอดเซมมาปีอ่ะยังအဲ့တင်ရပြပြဖပြတာရမဲဆိုတော့ဆင်းပြေမစားရဲ့ကျူရှင်ကျူရှင်တာရမဲဆိုလဲတော့တာမပေါ့အခုကကျူရှင်ပြီးရောဆိုတော့ကိုမတာမျိုးအခုပဲပြင်းလို့ဆံမလေးလည်းခိုးမြဲရရဲ့ဒီမှာမြောက်ဝိုင်းလို့ကိုပဲဗီဒီယိုကဲအညာမရှိရင်အဲ့ဆိုအနေမနေ့တိုင်းတာကိုစတာနည်းနည်းပွားလေလို့အညာမရှိရင်ဟိုမနေ့တိုင်းနေ့တိုင်းပုံမှန်ဆိုတော့ကွန်တော်နေရတယ်ကွန်မငရင်းတော့မြန်ချီတွင်းနေရတယ်ဆောင်းမိုင်းနာမြပြောနေရတယ်အမအခုကိုဗစ်ဖြစ်ရဆိုတော့ကိုကအကုန်အောင်မျိုးနဲ့မှန်ရချင်းတကယ်တော်ထက်မဖြစ်ရတနေ့လဲနော်ကလာဝရင်စာလေးစာလေးလဲတနေ့နော်ကလာသူမြလေးရကိုအီမကိုဆောင်းမလေးခိုးပြီးတော့လူနေကီမကိုကအီမပဲနေနေရတယ်ဆောင်မခုလည်းဆင်းပြရဆိုတော့အသေးပဲအဲခါခဲလေးတော့ဖြေးပေါ်ရင်ကိုဘဲကဆိုင်ဖင်းနေတော့ကျောင်းကလုံမဲဆိုအမိပဲဂိတ်တိုက်ဤမလေးအမျိုးပြီးတော့မနာတော့ကျောင်းကကလော့တာကိုရည်ရွယ်မူလားကလော့တာပဲဆိုပြောကျောင်းကတာကီးပြီးတာကီးပြီးတော့ဒီလိုကျောင်းကလိုလီရလေးရောက်ဒီကိုကျောင်းလေးကလူအောင်အမှန်သက်ပြရမယ်ခင်ဗျာကီးရောကျောင်းကก็ตายแล้วจ้ะมาสอแล้วจีอ่ะดูอมิวะกันคันนี้ก็จ้ะอมิวะครับโกตายแล้วกี่อ่ะอ่ะคือโกซีทํามาแล้วปิ๊งๆนะคะจ้ะเนี่ยค่ะป้องมาแล้วโกก็ป้องมาเนี่ยปลาตาชิ้นเนี่ยซีทํามาอมิวะกินเนี่ย